22 वर्ष परे घर को फेरिला विश्वम्बर। पति को पाई पत्नी को खुशी कहिले नसरे। सुधिक्रिया आलोचना चलिथिबा बेले हठात विश्वम्बर घरे। आमे कहुचु जाजपुर जिला धर्मशाला ब्लक रायछंदा पंचायत रायछंदा गाँवर टोटा साहिर विश्वम्बर राउत कथा। 22 वर्ष तलु अस्त्रोपचार परे 5 वर्ष घरे विश्राम नेबापाई डॉक्टर देथिले परामर्श। पेट रोगरे आक्रांत होई धार करच करी अस्त्रोपचार कराई आर्थिक दुरावस्था रे दिन काटुथिले। एने घरे बसि रहिबारु रोजगार नथिबारु मानसिक भारसाम्य हराइथिले। हठात दिने पीयूसी पुओ सह से घर छाड़ी मुंबई चलीगले। मोर नानी का पुआ आई भाई बोला बम्बे चले बस के काम करेगा मन चल जाएगा। गया तो गया आया नहीं रिटर्न। बहुत दिन हो गया मेरे को सोई दिन सपन देखने मुझे गाँव को जाइए। बहुत आदमी बहुत दिन को आसिक गधा आई देखा मेरे को सोई दिन उठने सपन देखे ना उठने तो मुह देनी से बोला मो बाबू को मुझे मुझे घर पे जी कौन आगे तो दुख करूँ पेट अपरेसन है पेट अपरेसन हो कहे टे कौलिया कम करी कम करा पीसी पुआ जड़े नहींगले हेटे कम करते छाड़दे सी पलि आसिले आमती एमती बीतीगला खोजिकी 10-15 दिन रहीकि सी आसिले नो डिग्री सी जिते नो डिग्री आसिले आम मन आउ सन्देह ना आउ आसी पारे ना आसी 22-23 बर्ष आस ତାଙ୍କ ପିଉସୀ ପୁଅ ଭାଇ ଘରକୁ ଫେରିଲେ କିନ୍ତୁ ବିଶ୍ୱମ୍ବରଙ୍କର ପତା ରହିଲା ନାହିଁ। ତା ପରଠାରୁ ଆଉ ଘର ପରିବାର ସହ ତାଙ୍କର କୌଣସି ସମ୍ପର୍କ ନଥିଲା। ଘର ଲୋକ ଖୋଜାଖୋଜି କରି ନିରାଶ ହୋଇ ସବୁ ଆଶା ଛାଡ଼ି ଦେଇଥିଲେ। ଦୀର୍ଘ 22 ବର୍ଷ ପରେ ସେ ଘରକୁ ଫେରିଲେ। ଆଜି ତାଙ୍କୁ ଦେଖିବାକୁ ପ୍ରବଳ ଗହଳି ରାଇଛନ୍ଦାର ଟୋଟା ସାହି ଗ୍ରାମରେ। ସ୍ୱର୍ଗତ ଅନନ୍ତ ରାଉତଙ୍କ ପୁଅ ବିଶ୍ୱମ୍ବର ରାଉତଙ୍କୁ ପାଇ ଆଜି ପରିବାରର ଖୁସି କହିଲେ ନ ସରେ। ଏହା ଭିତରେ ଅନେକ କିଛି ବଦଳି ଯାଇଛି। ସେ ମଧ୍ୟ ବାଟ ପଚାରି ପଚାରି ନିଜ ଘରକୁ ଫେରିଛନ୍ତି। ଘରେ ବଡ଼ ଭାଇ କୁଶଚନ୍ଦ୍ର ରାଉତ ବିଶ୍ୱମ୍ବରଙ୍କର ଏକମାତ୍ର ଝିଅକୁ ବିବାହ ମଧ୍ୟ କରାଇଛନ୍ତି। ଆଜି 23 ବର୍ଷ ହେଲା ସେ ଘର ଛାଡ଼ି ଯାଇଥିଲେ ମାନେ ତାଙ୍କ ଗ୍ୟାଷ୍ଟିଂ ହୋଇଥିଲା ଅପରେସନ୍ ହେଲେ ଅପରେସନ୍ ପରେ ପରେ ତା ପିଇସି ପୁଅ ଜଣେ ଭାଇ ହେବ ତା ଡାକିକି ନେଇଗଲା କାଲି ଚାଲେ ସେଠି କାମ କରିବା ସେଠି କାମ କରି କ'ଣ ସାଢ଼େ ଚାଲେ ତା ପିଇସି ପୁଅ ଫେରିଲା ଇଏ କିନ୍ତୁ ଫେରିଲାନି ତାପରେ ଇଏ 23 ବର୍ଷରେ ଆସିଲା। ମନ ଟିକେ ଖୁସି ଲାଗୁଛି ଏତେ ବର୍ଷ ହେଲା ଯେଉଁଠି ଯାଇଛି ଘରକୁ ଆସିଲା ଠୁ ଖୁସି ଲାଗୁଛି ଆଉ ଆଉ ଆମ ମନରେ ଭାବୁଥିଲୁ କ'ଣ ଭାଇ ଆସିବ ବୋଲି। ମୁମ୍ବାଇରେ ଟାଇଲ ମିସ୍ତ୍ରୀ ପାଖରେ ହେଲ୍ପର କାମ କରୁଥିଲେ। ସେଠାରେ ତାଙ୍କ ମାନସିକ ସ୍ଥିତି ଠିକ ନଥିବାରୁ ନିଜ ଘର କଥା ବି ଭୁଲିଗଲେ। 22 ବର୍ଷ ହେଲା ନିଖୋଜ ଥିବାରୁ ବିଭିନ୍ନ ଚାପରେ ଘରେ ତାଙ୍କ ଶୁଦ୍ଧିକ୍ରିୟା ନିମନ୍ତେ ଆଲୋଚନା ଚାଲିଥିଲା। ଏହିପରି ସମୟରେ ହଠାତ୍ ବିଶ୍ୱମ୍ବର ଘରେ ପହଞ୍ଚିଥିବାରୁ ପତ୍ନୀ ସଞ୍ଜୁ ଅତ୍ୟନ୍ତ ଆନନ୍ଦିତ ବୋଲି ପ୍ରକାଶ କରିଛନ୍ତି। ଯାଜପୁର ଧର୍ମଶାଳାରୁ ଆନନ୍ଦ ମହାରଣାଙ୍କ ରିପୋର୍ଟ, ଆର୍ଗସ୍ ନ୍ୟୁଜ୍।